मते किसी पैसा दियो मो फैमिली के मो मेडिकल नवा पाई ए ओसे गुसा हो भगवान आपनकर मंगल करिवो देखे केते टंका एतिकी टंका तो हबनी हमको आउ किछि टंका दरकार बेंगो थोड़ा की पाथटी की सेलिबे लोक माना गठो फसेई फासेई टंका आदाय करिछि सोला लोक माने को अलग टंका देला की एठी देखे बेंगो केते टंका गनिलु हबनी 40,000 हवा कथा 70 है चाल गोटे काम करवा आज आम बाबा को जीवा एमती कथबार्ता करवा ताठो टंका आदाय करवा गला जे की रस से शाड़ी लगेची स्वाटी शोले उठिले बसिले चलिले खाइले सब काकुरी बाउली होई बेंगो मोबाइला एले पूरा चाट करे
ବିହନମଣି ଅନାନି ଢିପଦମ ଦୁଇ ମାଳ ଠିକ ଅଛି କରିବ ତୋର ଖାଲ ଆଦେଶ କରିବା ଚଳିବ ହେଲେ ମଝିଟା ଦେଖୁନୁ ନା ତ ହେଲା କେମିତି ଲୋ ଏଇଭଳିଆ ଜମିକି ଚଷିଲା ଭଳିଆ ମୋ ଲୁହାରେ କଣ ଦମ ଅଛି ଜମା ପାଣି ବାହାରି ସଳା ୱାସର ଫାଟି ଯାଇଛି ସଳା ହାଣ୍ଡେଲଟା ଭାଙ୍ଗି ଯାଇଛି ବେସଳା ହମ୍ସ ହେଲା କେତେବେଳେ ସଳା କୋଉଠି ଗୋଟେ ହମ୍ସ କରିଦେଇ ଆସି ସଳା ମତେ କହୁଛି 40,000 ଟଙ୍କା ଦେ ବା ଆଜିକାଲି ଯୁଗ ହେଲାଣି ଯାହା ପୋଲିସ ଜାଣିଲେ କଣ କରିବ ଜାଣିଛୁ ପୁରା ଜେଲ ଆଜି କାର ଦଣ୍ଡ ମାଲକାନଗିରି ଜାଣିଛ କରୋନା ସମୟରେ ଯାହା କଲା କରା ତୁ ଦେଇଦେ ପଇସା ବା ହାଇଦ୍ରାବାଦ କେମିତି ଇନକାଉଣ୍ଟର ହଉଥିଲା ଦେଇଦେବା ସେ ଯାଉ ଭାରି ତା ପଇସା ଦେଇଦେ ମନା କରୁଛି ରେ ଡାଙ୍ଗ ତା ସାଥିରେ ଯାଆନା ବାଟରେ ମତେ କୋଉଠି ଗୋଟେ ଜାଠାଟା କରିଦେଇ ମୋ ମୁଣ୍ଡରେ ଆସିକି ଅଠା ବଳୁଛି କଥାରେ ଅଛି ପରା ପୁଅ ଖାଇଲେ ତାର ବୋପାକୁ ହବ କାଳ ଯାଉଛି ଏଇଠିକା ଏଇ 40,000 ଟଙ୍କା ତୁମ ପୁଅର ଓଗାରି କରି ଦେଖେ ତାକୁ ଖଣ୍ଡପଡ଼ା ଓମ୍ ନର୍ସିଂ ହୋମକୁ ନବ ତା ପେଟକୁ ଭଲ ଭାବରେ ୱାଶ କରିଦେବ କିଛି ଟିକେ ବି ରଖିବୁନି ସଳା ନହେଲେ କାଲି ପିଲା ଛୁଆ ଧରି ଆସିବ କଣ ଆଉ 50,000 କିଛି ରଖିବୁନି ଟିକେ ରଖିବୁନି ବୁଝିଲୁ ମୁଁ ଯାଉଛି ତାକୁ ଠିକରେ ନେଇକି ୱାଶ ଫାସ କରି ତାକୁ ଛାଡ଼ିବି ବୁଝିଲୁ ମୁଁ ଆସିବି ତୁ ଯାଇନୁ କିଛି ଅସୁବିଧା କରିବୁନି କିଛି ନାହିଁ ମୁଁ ତ ଗୋଡ଼ ହାତ ସବୁ संभाली जा तू आ संभाली जा लो एथर ना हमको पैसा मिली गला एथर हमें चलो बाहर पड़वा अबे रह मो बा नाही हैं मो नानी कहउची कुलर आनत मो नानी बे कुलर को आनिछु आनिनु हैं चाले हे खुशी में खंड बड़ा टिके जीवा तार को टिके कुत भालो इसी मते भारी लाज लागे मो बेंगलो